ສະບາຍດີເດີທຸກຄົນ ສະບາຍດີຈາກເມືອງສຽມຣຽບເນາະທຸກຄົນ. ຄລິບເກົ່າກະເດີນທາງມາແຕ່ໂຮຈິມິນທຸກຄົນ. ຕອນນີ້ກະຍັງບໍ່ໄດ້ນອນເທື່ອທຸກຄົນ ອາບນ້ຳອີ່ຫຍັງ ປ່ຽນເຄື່ອງ ແລ້ວກະນັ່ງສູ້ຊີວິດເນາະ ຕັ້ງແຕ່ 6 7 ໂມງ ຖ້າຈົນຮອດ 12 ໂມງທຸກຄົນ ເຫຼືອອີກ 2 ຊົ່ວໂມງເນາະ. ຕອນນີ້ຫິວເຂົ້າທຸກຄົນ ກໍເລີຍຊິຍ່າງໄປກິນ KFC ທຸກຄົນ ຄືຈະກິນທອດຂາໄກ່ ໄປຊະ ຫ່າງໄກຈາກໝ່ອງພັກກະ 5-6 ນາທີເນາະ ກໍຖືວ່າຍ່າງຊິວໆໄປເບິ່ງບ້ານເບິ່ງເມືອງເຂົາເຈົ້າທຸກຄົນ. ກິ່ນອາຍກໍຄືຢູ່ບ້ານເຮົາເດ້ ຄືຢູ່ລາວເລີຍເວີຍ ຄືຢູ່ລາວເລີຍ. ນ້ຳປັ່ນອີ່ຫຍັງກະ ບາງຮ້ານກໍຕິດເປັນດອນລາໃສ່ທຸກຄົນ ແບບ 1 ດອນ 2 ດອນຊີ້ນະ. ແລ້ວກະບ້ານນັ້ນ ເຂົາເຈົ້ານີ້ກະຂັບລົດຝັ່ງຂວາຄືຢູ່ລາວນະ. ແທັກຊີຢູ່ນີ້ລົດຈັກຈະບໍ່ມີທຸກຄົນ ສ່ວນຫຼາຍມີແຕ່ຕຸກໆເດ້ 1.2 3 ດອນ 2 ດອນ 2 ດອນ ໄລ່ເປັນດອນລາເລີຍ 2 ດອນກໍປະມານ 40 ປາຍເນາະ. KFC ຢູ່ຂ້າງໜ້າ. ໂອ້ ອາກາດຮ້ອນຂະໜາດທຸກຄົນ. ຮ້ານຕັດຜົມ ຄ້າຍໆກັນເລີຍ ຕ່າງແຕ່ວ່າລາວໄທຊື່ໆ ເປັນກຳປູເຈຍຊື່ໆເດ້. ອັນນີ້ກໍໄກ່ທອດຕົວນີ້ ກ້ວຍທອດ. ກໍເປັນເມືອງບໍ່ໃຫຍ່ເດ້ທຸກຄົນ. ໂອ້ ອັນນີ້ເບີເກີຄິງ ເປັນເມືອງບໍ່ໃຫຍ່ເດ້ ຫຼືວ່າກົບຍັງບໍ່ໄດ້ເລາະດີວະ. ປ້ຳນ້ຳມັນເນາະ ລິດເທົ່າໃດວະ? ແພງຫຼືວ່າຖືກກວ່າຢູ່ລາວອະ? KFC ນີ້ບໍ່ແມ່ນປ້ອມຕຳຫຼວດ. ກໍບໍ່ໄດ້ມີຕຶກສູງຫຼາຍ ເພາະວ່າເມືອງນີ້ນີ້ຈະຫ່າງຈາກຕົວເມືອງທຸກຄົນ ຈາກພະນົມເປັນປະມານ 200-300 ກິໂລເນາະ. ແຕ່ກໍຄ້າຍໆອັນນັ້ນເລີຍເວີຍ ຄ້າຍໆແບບຢູ່ໄທເນາະ ຄ້າຍໆຢູ່ຫວຽດ. ຖ້າໄຟຂຽວປຶບ ຝັ່ງນີ້ຂຽວ ຝັ່ງເຮົາກໍຈະໄປ ຝັ່ງຕົງຂ້າມກໍຈະໄປ ຄ້າຍໆຢູ່ໄທ. ແຕ່ວ່າຢູ່ລາວນີ້ຂຽວແຕ່ຝັ່ງດຽວນະທຸກຄົນ ຂຽວຝັ່ງກົບ ຂຽວ ຝັ່ງຊ້າຍ ຝັ່ງຂວາ ຝັ່ງຊ້າຍ ຝັ່ງຂວາ ຂ້າງໜ້າກໍຕ້ອງຢຸດຊີ້ນະ. ກິນ KFC ກ່ອນ ຢູ່ຫວຽດເຮົາກໍບໍ່ໄດ້ກິນເດ້. ໂອ້ ເຮົາກໍລືມຂ້າມຢູ່ພຸ້ນເດ້. ເປັນຫຍັງດອກ ຂ້າມນີ້ໄດ້ຢູ່. ນີ້ KFC ບ້ານເຮົາບໍ່ມີເນາະທຸກຄົນ. ກຳປູເຈຍນີ້ຈະເລີນກວ່າລາວເດ້ ຕາມທີ່ກົບເວົ້າ. ກົບວ່າກຳປູເຈຍນີ້ຈະເລີນກວ່າລາວທຸກຄົນ ເພາະວ່າຢູ່ລາວຍັງບໍ່ມີ KFC ຢູ່ນີ້ມີແລ້ວ. ໄຄນະ ຫ້ອງເຮົາ ເອົາຫຍັງວະ? Hello. Chinese again, eh? Can I get this combo set? Combo? Yeah, all combo. Okay. This one. Anything else, sir? That's all? No, thanks. Yeah, upside, 85 cents, the big fry and big drink. It's better. Upside too big. This fry and drink too big. Upside too big. Big fry and big drink. No, it's okay because that's a lot for me. Okay. Go ahead and take away, sir. Pay by ຫຼຽນ. Eat here, take away? Eat here. ກິນຢູ່ນີ້ເນາະ. ເງິນເຮົາກົດມາລະ 45 100 ທຸກຄົນ. ໄປຫາມັນ. 11 ດອນລະ ກະ 200,000 ກວ່າ. ທອນມາ 4,000 ປາຍທຸກຄົນ 11 ດອນ. ຖືກເທົ່າໃດວະ? ດຽວເບິ່ງກ່ອນເນາະ. ອັນມາກຳປູເຈຍນີ້ ຄົນລາວຢູ່ເມການີ້ ຖືວ່າງ່າຍເລີຍເນາະ ເວົ້າເປັນດອນເລີຍເດ້. 250,000 ເດ້ນີ້. ໂອ້ 300 ກວ່າບາດທຸກຄົນ 370 ບາດ. ດົນໆໃຫ້ລາງວັນຕົວເອງເນາະທຸກຄົນ ແບບເຮົາຄຶດຢາກກິນຈືນໄກ່ຫຍັງ ແບບອາຫານຟາສຟູດມາດົນແລ້ວເດ້. ອັນນີ້ໃຫ້ລາງວັນຕົວເອງ. ຕອນນີ້ກໍຍັງເມື່ອຍນະທຸກຄົນ ນັ່ງລົດນອນມາຢູ່ເນາະ ແຕ່ຕົວເອງພັດນອນບໍ່ຫຼັບ. ແລ້ວມື້ວານນີ້ກະ ມື້ກ່ອນເດີນທາງກະເບິ່ງບານໂລກເດ້ ເບິ່ງບານໂລກຈົນນອນຕອນປະມານ 7 ໂມງເຄິ່ງ ຕື່ນ 11 ໂມງເຄິ່ງທຸກຄົນ. 7 8 9 10 11 ນອນ 4 ຊົ່ວໂມງ ມື້ກ່ອນເດີນທາງ. ຕື່ນມາເຊັກເອົາ ເກັບເຄື່ອງ ແລ້ວກະລໍກິນຢູ່ນັ້ນ ແລ້ວກະເດີນທາງຕໍ່. ໂອ້ໂຫ ອັນນີ້ເປັນເງິນເຂົາເຈົ້າທຸກຄົນ. ອັນນີ້ໃບພັນ ໃບພັນ. ຈະແມ່ນຮູບຜູ້ໃດບຸນີ້? ກະສັດບໍ່? ແລ້ວຈະເປັນກາວັດເນາະ ກາວັດ ກາພະຍາຄຸດ. ໃບສູງສຸດແມ່ນໃບ 50,000 ທຸກຄົນ. ໃບ 100 ກໍມີ ພະ ຄົນກໍມາກິນຫຼາຍຢູ່ເດ້. ທາງຫຼັງກົກກໍມີແຕ່ຄົນຈີນທຸກຄົນ ຄົນຈີນຫຼາຍເລີຍທາງຫຼັງ. ໂອ້ ອາກາດຮ້ອນຂະໜາດ. ກິນອີ່ມແລ້ວ ພໍດີກັບໄປນີ້ຊິນອນຄັກໆ ທຸກຄົນ. ເມື່ອຍ ເມື່ອຍເນາະ. ໂອ້ ໂອເຄ thank you. ນີ້ ມາກິນ KFC ຢູ່ປະເທດກຳປູເຈຍຄັ້ງແລກທຸກຄົນ. ໄກ່ ເຟຣນຟຣາຍ ຊອສ ອັນນີ້ເປັບຊີກັບອັນນີ້. ໂອ້ຍ ອີ່ຫຼີ ກົບ ໃຈກົບຫັ້ນຢາກກິນ. Thank you. ໃຈກົບຫັ້ນຢາກກິນອັນນັ້ນ ໃຈເຮົາຫັ້ນນະ ຢາກກິນແຕ່ທອດໄກ່. ແຕ່ວ່າເອົາເປັນເຊັດເລີຍຊະ ລອງຊີມເບິ່ງ. ໂອ້ ມີຊີສ ມີອັນນັ້ນເດ້ນີ້. ອັນນີ້ກໍທອດໄກ່ ແລ້ວກໍໃສ່ອັນນັ້ນ ມັນກໍເປັນຕາແຊບເດ້ທຸກຄົນ. ແລ້ວຊີມ ອັນນີ້ແມ່ນຫຍັງ ມັນບົດບໍ່? ໜ້າຈະມັນບົດ. ແຈ່ວຄ້າຍໆ ເຈລລີບີເລີຍ. ໂອເຄ ໂອເຄ ແຊບໆ. ມາກິນເຂົ້າທຸກຄົນ. ມື້ຄືນນີ້ກະກິນແຕ່ອັນນັ້ນເດ້ ຂ້ອຍຢືມແຕ່ບັນໝີ່. ຊອດປະເທດເດີວະ ຊອດເຜັດ. ລືມກິນອັນນັ້ນຫວຽດ KFC ຫວຽດ. ໄປໄທກໍບໍ່ໄດ້ກິນໄດ້ ບໍ່ເປັນຫຍັງ. ເບິ່ງກັນເລີຍເຮົາ. ຊອດກໍຈະແປກໆນະ ເຮົາລືມກິນຂອງໄທເລີຍ. ລອງອັນນີ້ເບິ່ງທຸກຄົນ. ໂອ້ ຮ້ອນ. ໄກ່ແບບຈຸໆ ຄັກເລີຍ. ຊອດມັນຈະຫອມເຄື່ອງເທດແບບພວກອັນ ຄືພວກອັນບັງຄະລາເທດ. ແຕ່ອັນນີ້ແຊບຈິງ ໄກ່ສອງຕອນນະ ມາເຮັດເປັນແຊນວິດ. ແຊບ. ໂອ້ ຂ້າງໃນບັກໜາດທຸກຄົນ ແຊບເລີຍ ອັນນີ້ແຊບເລີຍ ຈິງຈັງເລີຍ. ມັນຈະຫອມມາຍົງເນດ ມັນຈະຫວານບັກໜາດ ແລ້ວເຮົາເອົານີ້ສົ້ມ ຕັດສົ້ມໃສ່ ສົ້ມຫວານ ຄັກເລີຍ. ຄາບແລກ ຂໍກິນ KFC ກ່ອນເນາະທຸກຄົນ. ໜ້າໃສ່ແຊບ. ເບີເກີໃສ່ບັກໜາດເນາະ ເວີກເລີຍ. ຊອດມັນບໍ່ຢາກແຊບປານໃດວະທຸກຄົນ. ຊອດບັກອັນ ບັກເລັ່ນ. ມັນຢາກອອກຫວານເນາະ ຫວານແບບໂດດເລີຍ. ກໍອັນນີ້ແຊບ ມັນບົດນະ ແຊບ. ກັບອັນນີ້ແຊບເລີຍ 10 ເຕັມ 10 ເລີຍ. ຊີມໄກ່ອັນນີ້ເບິ່ງ ກອບດີເດ້. ຮູ້ສຶກວ່າຈະເຄັມ ອອກເຄັມໆນະ. ຄິດຮອດອັນວິງແຊບ. ເຮົາເປັນຄົນມັກລົດຊາດແບບ ເຜັດ ຈັ່ງຊັ້ນນະທຸກຄົນ. ອັນນີ້ມັນກໍແຊບຢູ່ ແຕ່ວ່າຄັນມັນມີລົດວິ່ງແຊບ ຈີດຈາດ ໂອເຄເລີຍ. ໄປທ່ຽວແຕ່ລະປະເທດ ໄດ້ຊີມນະ ເກັບຊີມ ມັນກໍຈະຕ່າງກັນນະ. ຟີລິບປິນກໍຈະເປັນແບບໜຶ່ງ ອິນໂດກໍຈະເປັນແນວໜຶ່ງ. ແຕ່ວ່າຖາມວ່າມັກຕົວໃດທີ່ສຸດ? ໄທທີໜຶ່ງ. ກໍເອື້ອມດີເລີຍ ເກືອພິກໄທ. ແລ້ວຊອດມັນກິ່ນແປກໆນະທຸກຄົນ. ມັນຫອມ ຫອມກາຍໝາກເລັ່ນຈົນເປັນຫວານ. ແຕ່ກໍແຊບແບບແປກໆວ່ະ. ແຕ່ໂຕແຊນວິດຫັ້ນແຊບຈິງ ໂຕນັ້ນແຊບກວ່າໝູ່ເລີຍ. ອັນນີ້ກໍແຊບ ຊອດ ມັນບົດ. ຈ້ຳອັນນີ້ເບິ່ງ ແຈ່ວອັນນີ້ຄືຮອດເຈລລີບີ ໂຄດແຊບ. ຈັກເຫັນຫຼືບໍ່ນະທຸກຄົນ ອາກາດຕອນນີ້ຢູ່ສຽມຣຽບ 33 ອົງສາທຸກຄົນ. ຢູ່ວຽງ 29 ອົງສາເນາະ ເຮົາວ່າຢູ່ວຽງຮ້ອນແຫຼະ ຢູ່ນີ້ແຮ່ງຮ້ອນກ່ອນ. ໂອ້ໂຫ ວ່າຖືກໃຈພວກຝຣັ່ງດອກ ຕ່າງປະເທດຫຼາຍເດ້ເມືອງນີ້ທຸກຄົນ. ເຂົາເຈົ້າມາອັງກໍວັດເນາະ ເພາະວ່າເມືອງນີ້ຈະພະທາດອີ່ຫຍັງຈະຫຼາຍໆ ແບບຄືວັດພູຂອງເຮົາຫັ້ນນະ ຈະມີຫຼາຍເລີຍ. ອັນນັ້ນ ອັນນີ້ມີຫຼາຍຊື່ແຮງ. ກົບກະຫາກະຮູ້ ກົບ ຕອນແລກກົບຄິດວ່າມີແຕ່ຊື່ອັງກໍວັດ ມີແຕ່ຊ່ຳນັ້ນນະ ແລ້ວໄປເບິ່ງຂໍ້ມູນ ແລ້ວ ໂອ້ ຫຼາຍແຮງ ຫຼາຍແທ້ຫຼາຍວ່າ. ບ້ານເມືອງກໍປະມານນີ້ທຸກຄົນ ບ້ານເມືອງເຂົາເຈົ້າ. ອັນນີ້ໜ້າຈະເປັນໂຮງແຮມທີ່ວ່າຫຼູ ມີຈີຄາດ ມີໂຣລສ໌ຣອຍ. ເດ້ ໂຣລສ໌ຣອຍໃກ້ໆ. ເອົາ ທຸກຄົນ ກົບກໍຊິພະຍາຍາມຕັດຄລິບໃຫ້ໄວທີ່ສຸດຫັ້ນແຫຼະທຸກຄົນ ເພາະວ່າມັນກໍຈຶ່ງຊິບໍ່ເສຍເວລາກົບ ແລ້ວກໍຊິອັບເດດສະຖານະການໃຫ້ຄົນທີ່ຕິດຕາມເບິ່ງທຸກຄລິບຂອງກົບ ໃຫ້ໄດ້ຮູ້ວ່າເຮົາຢູ່ໃສ ເຮົາເຮັດຫຍັງເນາະທຸກຄົນ. ມື້ນີ້ກໍກິນ KFC ຢູ່ປະເທດກຳປູເຈຍ ຫຼືວ່າກຳປູຊາ ພາສາລາວເອີ້ນກຳປູເຈຍເນາະ. ຄັ້ງແລກກະຖືວ່າໂຕນັ້ນແຊບເດ້ ໂຕເປັນແຊນວິດ ໂຕແຊນວິດແຊບ ແຕ່ໂຕອັນທີ່ມັນເປັນຊອດຝຣັ່ງຫັ້ນ ໂຕນັ້ນກໍແຊບ. ກົບບໍ່ມັກແຕ່ຊອດນະທຸກຄົນເນາະ ຊອດໝາກເລັ່ນຫັ້ນ ຈັກຈັ່ງໃດວະ ໃຫ້ບອກຝຣັ່ງຫຼາຍໆ ເຂົາກໍໃສ່ໂສ້ງເສື້ອແຂນສັ້ນຍ່າງເລາະ. ກະປະມານນີ້ທຸກຄົນ ຄັນຕິບ 10 ເຕັມ 10 ກະຍົກໃຫ້ແຕ່ທີ່ມັນເປັນແຊນວິດ ທີ່ວ່າອັນນັ້ນໄກ່ທົບໃສ່ກັນ ຖືວ່າແຊບ. ມື້ນີ້ເຮົາມາມື້ແລກ ເຮົາກໍກິນເກີນງົບເລີຍເນາະ ບໍ່ເປັນຫຍັງ ໃຫ້ລາງວັນຕົວເອງທຸກຄົນ. ແລ້ວກໍຝາກທຸກຄົນກົດໄລ້ ກົດແຊ ກົດຕິດຕາມທຸກຄົນ ເພື່ອເປັນການສະໜັບສະໜູນຄ່າເຂົ້າຂອງກົບເນາະທຸກຄົນ. ມື້ນີ້ແບບເມື່ອຍແຮງ ໃຫ້ລາງວັນຕົວເອງແດ່ຊະ ເພາະວ່າດົນໆເຮົາຈະໃຫ້ລາງວັນຕົວເອງແດ່. ບາຍບາຍທຸກຄົນ ເຈີກັນໃໝ່ຄລິບໜ້າເນາະ ບາຍບາຍ.